ዳለ ዲብ ህሌኩም ሰላማትና ቃድረት ከቦቶ ሓይሳም ወሓይሳት መተንሰየትና ወመታቅብላትና ምን እሊ እንዴ አትሌና አክባር ለሰዓት እግል ንቀድም እግልኩም ቱ። ከእሰልፍ ለዐባይ ርእስ ለአክባር። እብ አቅሊም ዐንሰባ ቅዱም ለሀለ ሕሊል ዐንሰባ ለከስብ ሐብሬ ከትረክባ። መህረጃን ኤረትርያ ጽባጥ አቅሊም ቅብለት በሐር ቀየሕ አርዛቅ ሐና ለሸሬሕ ክምሰልቱ ተሐበራ። ዲብ ምዴርየት ሻምበቆ መሓደረት ዲብ ዳፍዖት ሕማም ጥጋዕ ገብአት። መጅልስ አምን አሳስያይ አሳናይ ክምሰል አትሐዝዩ ሸርሐ። ቤላሩስ ምስል ዩክሬን ዲባ ለትሓድድ ድዋራት ውሕዳታ ክምሰል ሓደረት ሸርሐ። ዲብ ቱርክያ ህጁማት ዲብ አህዳፍ አንፋር PKK ክምሰል ገብአ ተሐበረ። አርስ አክባር ታብዓኩም፣ አዜ ዲብ ተፋሲል አክባር እግል ንጊስ ብኩም። እት መህረጃን ኤረትርያ ሰነት 2024 ቂሾት አቅሊም ዐንሰባ ቅዱም ለሀላ ምስል ሕሊል ዐንሰባ ወአህምየቱ ለተአተአምር እብ ዓላብ ለተሌት ሐብሬ፣ አህምየት ናይለ ሕሊል ወዲብ አድመኖት ዓያን ማይ ወዐማር ሐርስ ለአዋዴሕ ክምሰልቱ ትሸርሐ። ምንመ መቅርሐት ናይላ በርናምጅ ምኤምራይ ሐርስ አሰይድ ዐንደብርሃን ሰለሙን፣ ምን ዐድ ተከሌዛን እስክ አስማጥ እግል ዝያድ 158 ኪሎ ምትር ለልትመደድ ሕሊል ዐንሰባ ምን ሴዕ ምዴርየት ለሰቦዕ እንዴ ኬዳ ክምሰል ሐልፍ አግዳሙ ህዬ፣ 1450 ሄክታር ፈዋኪህ ወሐምሌ ዕሙር ክምሰል ሀለ ሐበራ። እምበል እሊ፣ ሐድ 1400 ቴበት ንህብ ወሐረስቶት ሐ ሕልብ ለልትራዐያ ዲቡ፣ እተ ክምሰልሁመ ብቆት ሰሪት ተንጦጥል እቱ ለህሌት ዕጨይ ዐባይህ ወገዲም ለብዲቡ ምነ ምህም ሕላይል ዐድና ክምሰልቱ ዋድሐ። ከረም ቀድር ረከበት ምን ገብእ፣ አስክ ወሬሕ ማርስ ወሐይዝ ክምሰል ኢልትፈንተዩ ዲብ ረዘቆት ማይ ከርስ ምድር ተረት ዛይደት ክምሰልቡመ ለሸርሐ አሰይድ ዐንደብርሃን፣ አግደ ዔማት አክባር ሐምለ ወፈዋኪህ ክምሰልቱ፣ ወዲብ መስተቅበል እግል ልትዐመር ለቀድር 1500 ሄክታር ክምሰልቡ ሸርሐ። እተ ሕሊል እብ ብዝሔ አክረት ነኣይሽ ወከዛናት እንዴ ሸቃ፣ እግል ክለ ለዐድ ለገብአ አብካት እቅትሳድ እግል አጥፍሖት መቅደረት ዐባይ ክምሰል ህሌት፣ እሊ ፈዓል እግል ልግባእ ህዬ ልትከደም እሉ ክምሰል ሀላመ እብ ተውሳክ አፍሀማ። እትሊ ናይ ዮም ዓመት መህረጃን ቀድምት ለህሌት ሐብሬ፣ ምጅተማዕ እብ ክሱስ አህምየት ናይለ ሕሊል ወዶሩ እግል ለአምር ሴድያይት ክምሰልታመ ተሐበራ። ቤጽሐት ዲብ ሀበው አራእ ለሐብሬ፣ እብ ክሱስ ሕሊል ለዐለ እግሎም ፈሀም ወለተወሴዕ ክምሰልተ ዲብ ለሐብሮ፣ እት አትሓያስ መንበሮ ለአባዝሕ ክፋል ምጅተማዕ ዶር ክምሰል ለሀለ እግላመ ሰእየቶም ሸርሐው። ዲብ አቅሊም ቅብለት በሐር ቀያሕ ዱሉይ ለሀላ አርዛቅ በሐርና ለልርኤ ክምሰልቱ ሸርሐ። እት መህረጃን ኤረትርያ ሰነት 2024 እብ ደረጀት አቅሊም ቅብለት በሐር ቀያሕ ቅዱም ለሀላ ጽበጥ እግል አርዛቅ በሐርና ክምሰልሁመ እግል ለሀላ ናይ ሰንዖት ፈርያት መቅደረት ለአዋዴሕ ክምሰልቱ ሸርሐ። ለመዕረድ ለትፈናተ ፈርያት በሐር፣ ተክጢጥ እድንያይ መከረይ ጥያራት ባጽዕ ለተዐሸበ፣ ዲብ ዐዳጋ እግል ልትከሬ ለአንበተ እንታጅ ተመር፣ ክምሰልሁመ ምን ሀረሞ በሐር ለሰንዐ በረኪነ ወሳቡን ለሸምል ቱ። መስኡል ልጅነት መዕረድ አቅሊም ቅብለት በሐር ቀያሕ ኡስታዝ ስዒድ ሳልሕ እግል ኤሪና ዲብ ሀበየ ሐብሬ፣ ዱሉይ ለሀላ ጽባጥ እግል ሰለስ ሒን ዲብ ክልኤ ሳዐት ለትብል ስቅራት ሲያሐት ለወክል ክምሰልቱ እንዴ ሐበራ፣ ዲባ ሰለስ ሒን ለፈሬ ፈርያት ለአባቅል ዕጨይ ክምሰልሁመ ፍገሪት ፈርያት መአሰሳት ወተአሪካይ አካናት ለሸምል ክምሰልቱ አብርሃ። ሙሽተርከት ሐውልየት እብ ተረቶም፣ እግላ እብ መአሰሳት ለዳለ ፈርያት ልግባእ ወተክጢጥ መከረይ ጥያራት ባጽዕ ለቦምቱ መትዐጃብ ሸርሐው። ለፈርያት እግል ፈርያት ወራታት መአሰሳቶም ምስል ሸዐብ እግል ለአተአምሮ ለመጸው ሸባብ ህዬ፣ ናይ ዮም ዓመት ወጠንያይ መህረጃን ምስል ዝክረት 50 ሰነት መህረጃን ቦለኛ እንዴ መሳና መትቀዳሙ፣ መድረሰት ዐባይ ለትትረከብ ምኑ አዋይን ክምሰልቱ ሐበረው። እምበል እሊ፣ እግል አቅሊም ቅብለት በሐር ቀያሕ ወዲቡ ለህለያ ቆምያት ለወክል ዕፈ ዓዳት፣ ተእሲስ አብያት ወብዕድ ጽባጥ ብዝሓም መሻርከት በጽሑ ህለው። ዲብ ዮም ሰንበት ንኢሽ 10 ኦገስት ለአትከሰተ መህረጃን ኤረትርያ ሰነት 2024 ዝክረት 50 ሰነት መትአንባት መህረጃን ቦለኛ፣ እስክ ዮም 18 ኦገስት እብ ለትፈናተ መዳሊት እግል ልተላሌ ቱ። ዲብ ምዴርየት ሻምበቆ እብ ፈርዕ ዓፍየት አቅሊም ጋሽ ባርካ ለትነዘመ ዲብ አብሳር ዳፍዖት ሕማም ጥጋዕ ለአረከዘት መሓደረት፣ እግል መስኡሊን እዳራት ደዋይሕ ወሰብ ሽርከት ተህየበት። መስኡል ከደማት ዓፍየት ዲባ ምዴርየት ነርስ ተክለ ዘወንጌል ዲባ ሀበየ ሐብሬ፣ እተ ምዴርየት ፈሀም ሙጅተማዕ ዲብ አስባብ ዛሂረት ሕማም ጥጋዕ ወመደረቱ ክምሰልሁመ፣ አብሳር ዳፍዖት እግል ወቀሎት ለአሰደ አትፋዝዖት እብ ትሉሉይ ሰበት ልትሀየብ፣ መደረት ናይለ ሕማም ዲብ ነቅስ መጽእ ክምሰል ህሌት፣ ምናተ ለዛሂረት ናይለ ሕማም እብ ከማላ ሰበት ኢበዴት፣ ለወራታት አትፋዝዖት ዝያድ እግል ልትከደም እሉ ክምሰል ወጅብ አፍሀማ። ምዲር ምዴርየት ሻምበቆ አሰይድ ካሕሳይ አስራት እብ ተረቱ፣ ለምዴርየት ምነ ሕማም ምላርየት እብ ብዝሒ ለልትረአ ዲብ ድዋራት አቅሊም ጋሽ ባርካ ምን ገብአት፣ እት ወራታት ዳፍዖት ናይለ ሕማም ለገብእ ካድም ዝያድ እግል ትደቀብ ክምሰል በ አትፋቀደ። ምኤምረት ፈረዕ ዓፍየት ህዬ፣ እዳራት ደዋይሕ ወደገጊት ሕማም ጥጋዕ እግል ልትከረዕ ለአሰደ ናይ ከርስ ቀዋኒን እንደ አፍገረያ እግል ልክደማ፣ ርቱብ ወራታት ነዳፈት እግል ልትሰርገል፣ ዋጅብ መትነፍዖት ናሙስያት እግል ልትአከድ፣ ሐናኒት ለትትፋረ ዲበ ሕፈር እግል ልዳፈን ወብዕድ ፊና ሓለፈው። ዲብ ደንጎበ ምዲር ዓም ቅስም ከደማት እጅትማዕየት ዲብ አቅሊም አሰይድ ፍራንኮ ኩባባ፣ ዲብ ዳፍዖት ሕማም ምላርየት እንዴ ረከዛ፣ እብ ሰብ ምህነት ዓፍየት ላልትሀየብ መሓደራት እግላ እብ ደረጀት መዓያ፣ መአሰሳት ዓፍየት ወአብዕዳም ሰብ ሽርከት ለገብእ ጅህድ ቅወት ለከልቅ ክምሰልቱ ትሸሬሕ፣ ለእብ ሰብ ምህነት ዓፍየት ላልትሀየብ ወራታት ዳፍዖት እብ ዋጅብ እግል ልሰርገል አትፋቀዳ። እት አቅሊም ዐንሰበ ምዴርየት ሀበሮ በቃዐት ተዕሊም እግል ትደቀብ ለአመመ ምን ሳልሳይ አስክ ሳምናይ ፈስል ለደርሶ እግል መደት ክልኦት ወሬሕ ለተአተላሌ ሰዳይት ድራሰት ትትሀየብ ህሌት። ለመዓወነት ጀብሀት ሸዕብየት እግል ዲሞቅራጥየት ወዐዳለት ወእዳረት አቅሊም ወብዕድ መአሰሳት ለአትነዘመ በርናምጅ ዲበ ሐልፈት ድራሰት አካዳምየት ድዕፍ ለዐለ እግሎም ደረሳ ወላ ልትርኤ ድዕፍ እግል ባልሖት ክምሰልቱ መስኡል ተዕሊም እተ ምዴርየት ኡስታዝ ዐለ ዐቢ ሐበራ። ለሰዳይት ድራሰት ዲብ ሽብህ መዲነት ዐሬታይ ልትትሀየብ ክምሰል ህሌት ዲብ ሸርሕ ህዬ፣ እት ሰለስ ጅንስ ድራሰት በህለት ማደት በህለት ሕሳብ፣ እንግሊዝ ወህግያ እም ላረከዘት ክምሰልተ ሸርሐ። ሙደርሲን እብ ተረቶም ለትትሀየብ ህሌት ሰዳይት ድራሰት ደረሰ አሳስ እግል ለሀለ እግሎም ለአመመት ክምሰልተ እት ዋድሖ፣ እበ ደረሳመ ከብት ራክበት ክምሰል ህሌት ሐበረው። መክተብ ዐመል ወመንገፎ እጅትማዕየት ምዴርየት ሰገነይቲ ዋጅብ ቃኑን ዕልብ 118/2002 ዲቡ እንዴ ረከዘ ለወደየ መሓደረት ሀባ። ሀደፍ ናይለ መሓደረት ሸቃለ ወሃይበ ሽቁል ዋጅቦም ወሕቁቆም እንዴ አመረው ዕላቀት ትርድት እግል ተህለ እግሎም ለአትሐዜ ክምሰልቱ ለሸርሐት መስኡለት መክተብ አሰይደ ቅዱሳን ተወልዴ፣ ዐደም ፈሀም ዲብ ፍንጌ ሃይበ ሽቅል ወሸቃላ ለሳድፍ ክላፍ ዲብ ባልሖት ተረት ዛይደት እግል ተህሌ እግሉ ክምሰልቱመ አፍሀመት። መሻርከት እብ ተረቶም ለመሓደረት ለዐለ እግሎም ፈሀም ለአትወቅል ምን ገብአት፣ ክእነ ለመስል መሓደራት እብ ፋይሕ እግል ልተላሌ ክምሰል ወጅቡ አትአመረው። ከሓይሳም ወሓይሳት መተቅብለትና ዲብ አክባር ቀበት ዐድቱ ለጸንሐነ፣ ሐቆለ መትዐደይት ዲብ አክባር ካርጅ እግል ንትዐደ ብኩም። መጅልስ አምን መነዘመት መጅልስ ቅራን አሳስያይ አትሓያስ ክምሰል ለአትሐዝዩ፣ አሚን ዓም መነዘመት መጅልስ ቅራን አንቶኒዮ ጉተረሽ ሸርሐ። አንቶኒዮ ጉተረሽ ለመጅልስ ዲብ ዮም 12 ኦገስት ለወደዩ እጅትማዕ ዲበ አስምዐያ ከሊመት፣ ለሳዋ ውክልና ድወል አግደ ህዬ እግል ድወል አፍሪቃ ለአልአትመቃርሕ አግቡይ እግል ልግበእ እሉ ክምሰል ወጅብ አፍሀማ። ብዝሓት ድወል ሰልጠት ወመዕነት መጅልስ አምን እግል ልትዋደሕ እግለን ጠለብ ምንመ ቀደመያ፣ ዲብ ፍዕል ላኪን እግል ልትአከድ ክምሰል ኢቀድራ ለልትዘከር ቱ። እምበል እሊ፣ ሐቅ ቪቶ ናይላ ሳብታት አንፋር መጅልስ አምን ወጂኦግራፍያይ ተውኪል አንፋር ምና መክሐደት ትትርኤ ዲብ ለህሌት ቀደይ ክምሰልቱመ ልሸረሕ ሀላ። ለመጅልስ ሰላም ወመስኩበት እግል ለአድምን ክምሰል መስኢቱ ክምሰል ኢሸቃ እንደ ተሐበራመ እት እሙር ሀላ ለአሚን ዓም ናይለ መጅልስ። መጅልስ አምን መነዘመት መጅልስ ቅራን አትሓያስ እግል ልግበእ ዲቡ ትትቀደም ለህሌት ሊካ፣ እላ ናይ ሰልፍ ክምሰል ኢኮንመ ተቃሪር ለአትአምር። ሕኩመት ቤላሩስ ምስል ዩክሬን ዲብ ለአትሓድድ አካናት ውሕዳት አሕዳስ ክምሰል ፈረት ዲብ ዮም 12 ኦገስት ሐበረት። ለምስዳር ዐስከርየት ጣኢራት ሰዋጌን ለአለበን ናይ ዩክሬን ዲብ ዐስተር ቤላሩስ ሐቆላ ዖላያ ወራታታ ክምሰል አዳቀበቱ ልትሐበር ለሀላ። ዩክሬን ለወዴቱ መዋዲ ቴኒስ ስያደት ዐዱ ዲብ ብቆት ለካሬ ምን ገብአ፣ ለዴሽ ዲብ መደጋግ እግል ልጽናሕ ርኢስ አሌክሳንደር ሉካሼንኮ ሻርሕ ሀላ። መስኩበት ምፍጋር ጸሓይ አውሮበ ዲብ ብቆት ኩሪት ክምሰል ህሌት ለአትሐመ ሕልፍ ቅብለት አትላንቲክ ኔቶ ህዬ፣ ቀደም እላመ ዲብ ሕዱድ ቤላሩስ ዝያድ 20,000 ዴሽ ክምሰል ፈራ ተቃሪር ዲብ ሸሬሕ ለዕልብ እግል ሊዚድ ክምሰልቱመ ልትሀደግ ሀላ። ግዋሬ በዐል ሽርከት ቤላሩስ ላተ ሩስያ እብ ጀሀታ፣ መስኩበት ለባካት እግል አድመኖት፣ ቀደም እለ ዲብ አራዲ ቤላሩስ አስላሕ ነወዊ ክምሰል ወተት ለልዘከር ቱ። መስኩበት ምፍጋር ጸሓይ አውሮበ ሐቆ መትአንባት ሐርብ ዩክሬን ድቅብት ክምሰል ህሌት፣ ወእግል እለ ጋሪት እላ ምን ቅሩብ ታብዐ ለህለው ጀሃት ዲብ ሸርሖ ጻንሓም ቶም። ቱርክያ ዲብ ዮም 12 ኦገስት ዲብ ቅብለታይ ዒራቅ ዲባ ልትረከብ አህዳፍ ሕዝብ ሸቃላ ኩርድስታን በህለት PKK እበ ለወዴት ህጁም፣ ምን ልውሕዶ 14 አንፋር ናይላ ሐሽም ስሉሕ ክምሰል ቀተለው አትአመረት። ለህጁም ዲባ ተሐረ አካናት ልተላሌ ክምሰል ሀላ ውዛረት ድፋዕ ቱርክያ ዲበ አፍገረቱ ሸርሕ ሕብርት ህሌት። ቱርክያ ዲበ ሐልፈ ወሬሕ ጁላይ ዲብ ሕድ ለሸብህ አካናት እበ ለአጅሬቱ ህጁማት፣ ዝያድ 20 ምነ ስሉሓም ክምሰል ቀትለት ሕብርት ዲብ እንታ ክምሰል ጸንሐት ልትዘከር። ሕኩመት ቱርክያ እርሃቢ ዲብ ትብል ለሸርሐቱ ሐሽም ሙሰልሒን PKK፣ ዲብ ቅብለታይ ዒራቅ ዲባ ልትረከብ አህዳፈ ዐመልያት ዋሴዕ ወደ ክምሰል ጸንሐትመ ልትሐበር። እት ፍንጌ ዴሽ ሕኩመት ቱርክያ ወሐሽም ሙሰለሕ PKK ዲባ ለሐልፈየ አርበዕ ሰነት እበ ተላለ ነዐር፣ ምን ክልኢቱ ለጀሃት ዐስሮታት አላፍ ክምሰል ቀተለው ተቃሪር ለአፍህም። ከሓይሳም ወሓይሳት መተቅብለትና አክባር እንዴ ነአተምም፣ አርእስ አክባር እንዴ ደገምና እግል ንሳረሕ ምንኩም። ሕሊል ዐንሰበ እበ ከስስ ለአትቀደመ ዕፌ ከብተ ሰኔት ክምሰል ረክበ ተአመረ። ዲብ መህረጃን ኤረትርያ ልትቀደም ለሀለ ጽበጥ አቅሊም ቅብለት በሐር ቀያሕ ሐምዴ ራክብ ሀላ። እት ምዲርየት ሻምብቆ መሓደረት ዲብ ዳፍዖት ሕማም ጥጋዕ ገብአት። መጅልስ አምን አሳስያይ አሳናይ ለአትሐዝዩ ክምሰል ሀላ ሸርሐ። ቤላሩስ ምስል ዩክሬን ዲበ ልትሓደድ ድዋራታ ውሕዳታ ክምሰል አሽፈፈት አትአመረት። ቱርክያ ህጁማት ዲብ አህዳፍ አንፋር PKK ክምሰል ወዴት ሸርሐ። ከግድም ሓይሳም ወሓይሳት መተቅብለትና ለእግል ዮም ዱሉይ ዐለ አክባር እላ ታምም ሀላ። ምስል ለተሌ በራምጃትና ነሐድገኩም።